हेलो एवरीवन, वेलकम टू आवर चैनल। आपण समस्त को कृष्णा एकेडमी क्लासेस को बहुत बहुत स्वागत। तो आज आम पढ़ा पॉलिटी क्लास जोटा कि आमर रही जाइथिला फर्स्ट चैप्टर रो एटा होची पिक्चर ऑफ द एक्ट 1909। ता पूर्व आम पढ़ी देइचे। तो चलंतु स्टार्ट करिबा। एही नियम पार्लियामेंट संस्कार भाव में मध्य जनाशुना कोटा ना पिक्चर ऑफ द 1909। तापर आसिला लॉर्ड मर्ली भारतर तत्कालिक वैदेशिक सचिव थिले एवं लॉर्ड मिनेट तत्कालीन भारतर भाइसरय थिले। एटा इंपोर्टेंट, एटा को इंपोर्टेंट लिखि देबा, स्टार चिन्ह दे देबे। एथुर क्वेश्चन आसपारे प्रिलिम्स रे। तापर हैला फर्स्ट पॉइंट देखिबा। एहा उभय केंद्रीय एवं प्रादेशिक विधान परिषद आकार को यथेष्ट वृद्धि करितिला। केंद्रीय विधान परिषदर सदस्यों संख्या 16 रु 60 को वृद्धि करा जायतिला। प्रादेशिक विधान परिषद सदस्यों संख्या समान नथिला। बुझिपाइले माने कौन देछि ना केंद्रीय आउ प्रादेशिक विधान परिषद ए दुईटा जो थिला तार आकार यथेष्ट वृद्धि करथिले से माने आ केंद्रीय विधान परिषद संख्या 16 थिला किंतु से बढ़ेकी 60 करथिले। आ प्रादेशिक विधान परिषदर सदस्य संख्या समान थिला। तापर देखिबा एटा को केंद्रीय परिषदर कौन कराई ना 16 रु 60 कराई किंतु प्रादेशिक विधान परिषदर संख्या सेमती समान माने समान नथिला, संख्या समान नथिला। यह केंद्रीय विधान परिषद सरकार संख्या गरिष्ठ को बजाय रखिथिला किंतु प्रादेशिक लेजिस्लेटिव परिषद को अण सरकार संख्या गरिष्ठ पाइबा को अनुमति देइथिले। तापर देखिबा यह उभय स्तर में विधान परिषदर सुचिंतित कार्य को वृद्धि कराइथिला। उदाहरण स्वरूप जेमति कि सदस्यों को सप्लीमेंटारी प्रश्न पचारिबा, एटा थिला तांकर उदाहरण। आउ रहिला गोटे कोन ना बजेट उपरे रिसोल्यूशन घुंचाइबा इत्यादि अनुमति दि जाइथिला। आगुरु किछि क्वेश्चन पचारि पार नथिले बा किछि जानि हो नथिला किंतु सदस्य माने खाली रहुथिले किंतु किछि करि पार नथिले। एबे किंतु कोन हैला ना सेटा को सप्लीमेंटारी प्रश्न पचारा उत्तर को तांको माने दिया गला विधान परिषद रे सुचिंतित कार्य को। आउ रहिला बजेट उपरे रिसोल्यूशन घुंचाइबा इत्यादि अनुमति दिया गला। तापर देखिबा 4 नंबर रे कोन अछि भाइसरय एवं गवर्नर कार्य निर्वाह बा लेजिस्लेटिव जोटा कहवा परिषद सहित भारतीय को मिलित पाई यह प्रदान कला प्रथम थर पाई। आ भाइसरय कार्य निर्वाह परिषद जोग देइथिबा सत्येंद्र प्रसाद सिंह प्रथम भारतीय होइथिले। एमाने कोन होइथिले प्रथम भारतीय। तांकु आईनी सदस्य भाव में नियुक्ति दिया जाइथिला, माने लॉ सदस्य भाव में नियुक्ति दि जाइथिला। काहाकू ना सत्येंद्र प्रसाद सिंह। ए नाटा पूरा भलसे मन रखिबे, एटा होची इंपोर्टेंट, स्टार चिन्ह दे देबे। केवल ही आसीबो एमदी स्टेटमेंट रे ना गुडा आसीबो आ कोन केतल हेइथिला सेटा टिके आसीबो। तापर देखिबा 5 नंबर रे यह पृथक चयनकर्तार संकल्प ग्रहण करी मुसलमान सांप्रदायिक प्रतिनिधि करी एक प्रणाली प्रवर्तन कला। मुसलमान सदस्य माने केवल मुस्लिम मान भोट द्वारा निर्वाचित हेबे। एहीपरि अधिनियम आईनगत सांप्रदायिकता एवं लॉर्ड मिंटो को संपादक चयनकर्ता पिता बोली कहुए। क्या संपादक पिता क्या कहुए? लॉर्ड मिंटो को आईनगत सांप्रदायिक। बुझीगला एटा भी टिके देखिए। तापर आसिला यह मध्य प्रेसिडेंट कोऑपरेशन बा राष्ट्रपति निगम जोटा कहबा आ चैम्बर ऑफ कॉमर्स आ विश्वविद्यालय एवं जमीदार पृथक प्रतिनिधि पाई प्रदान करिथिला। ठीक अछि, एटा पूरा सही गला हमर कोटा ना पिक्चर ऑफ द 1909। तापर हम देखिबा गवर्नमेंट ऑफ इंडिया 1919। तो 1909 मसीहा भारतर सरकार आईन को मॉन्टेगो चैम्सफोर्ड आईन बोली मध्य कहुए। सेटा को आम कौन कहले, सेटा को देखो कौन कहले लॉर्ड मर्ली भारतर तत्कालीन जो वैदेशिक सचिव से कहगला कि पार्लियामेंट्स संस्कार, किंतु एठी कौन कहगला, एठी कहगला मॉन्टेगो चैम्सफोर्ड। बुझेला पूरापूरी। यह भारतर संविधान का इतिहास स्तंभ मध्य कहगला। तापर अगस्ट 20 1917 ब्रिटिश सरकार प्रथम थर पाई कि कौन कले भारतर दायित्वपूर्ण सरकारपूर्ण मात्रा रे हृदयंगम पाई स्वयं शासन अनुष्ठित करागला। केबे ना अगस्ट 20 तारिख 1917 मसीह। तापर पिक्चर ऑफ एक्ट देखिबार देखो भारत शासन आईन दौत्य सरकार
କିମ୍ବା ପ୍ରାଦେଶିକ ସ୍ତରରେ ଦୌତ ଶାସନ ପ୍ରବର୍ତ୍ତନ କରାଯାଇଥିଲା। ଏହି ଆଇନ ଅନୁଯାୟୀ ଶାସନ ବିଷୟଗୁଡ଼ିକରେ ଦୁଇ ଭାଗ ବିଭକ୍ତ କରାଯାଇଥିଲା, ଯଥା କେନ୍ଦ୍ରୀୟ ଏବଂ ପ୍ରାଦେଶିକ। କେନ୍ଦ୍ରୀୟ ବିଷୟଗୁଡ଼ିକରେ କ'ଣ ରହୁଥିଲା ନା କେନ୍ଦ୍ର ସରକାରଙ୍କ ଯେଉଁ ନିୟନ୍ତ୍ରଣାଧୀନ ଥିଲା ଓ ପ୍ରାଦେଶିକ କ'ଣ ଥିଲା ନା ପୁନର୍ବାର ବଦଳି ତାଲିକା ଓ ସଂରକ୍ଷଣ ତାଲିକା, ଏ ଦୁଇଟା ଥିଲା। ତାକୁ ଭାଗ କରାଯାଇଥିଲା କାହାକୁ ନା ପ୍ରାଦେଶିକ ବିଷୟଗୁଡ଼ିକର ପୁନର୍ବାରକୁ ଏଟାକୁ ବଦଳାଇ ଯାଇଥିଲା, କିନ୍ତୁ ତାକୁ ଦୁଇ ଭାଗରେ ବିଭକ୍ତ କରାଯାଇଥିଲା, ଯେଉଁଟା କେନ୍ଦ୍ରୀୟ ଆଉ ପ୍ରାଦେଶିକ ରହୁଥିଲା। ତାପରେ ଆସିଲା ବଦଳି ତାଲିକା। କ'ଣ ନା ବଦଳି ତାଲିକା ବିଷୟଗୁଡ଼ିକ ଉପରେ ରାଜ୍ୟପାଳ ମନ୍ତ୍ରିମଣ୍ଡଳ ସାହାଯ୍ୟ ନେଇ କାର୍ଯ୍ୟ କରୁଥିଲେ ଏବଂ ବ୍ୟବସ୍ଥାପିକା ସଭାକୁ ଦାୟ କରୁଥିଲେ। କେଉଁଟା ବଦଳି ତାଲିକାକୁ। ଆଉ ଭାରତ ସରକାର ଆଇନ 1919 ବ୍ୟବସ୍ଥାପିକା ସଭାର ସଂଖ୍ୟା 70%କୁ ବଢ଼ିଥିଲା। କାହାକୁ ନା ବ୍ୟବସ୍ଥାପିକ ସଭାକୁ 1919ରେ। ତାପରେ ସଂରକ୍ଷଣ ତାଲିକାରେ ବିଷୟଗୁଡ଼ିକୁ ରାଜ୍ୟପାଳ ଓ କାର୍ଯ୍ୟପାଳିକା ପରିଷଦ କାର୍ଯ୍ୟକ୍ରମେ ବ୍ୟବସ୍ଥାପିକା ସଭାକୁ ଦାୟ ନ କରି କାର୍ଯ୍ୟ କରୁଥିଲା। ତାପରେ ରହିଲା ବଦଳି ତାଲିକା ଅନ୍ତର୍ଭୁକ୍ତ ହେଉଥିବା ବିଷୟଗୁଡ଼ିକ ହେଲା ସ୍ୱେତ ଶାସନ, ଶିକ୍ଷା, କୃଷି, ମତ୍ସ୍ୟ, ଜନସ୍ୱାସ୍ଥ୍ୟ ଇତ୍ୟାଦି। ଆଉ ଅପରପକ୍ଷରେ ସଂରକ୍ଷିତ ତାଲିକାକୁ ଜମି ଖଞ୍ଜଣ, ପୋଲିସ ଅଧିକ ପ୍ରତିନିଧି ହେଲା। ଆଉ ରହିଲା କେନ୍ଦ୍ରୀୟ ବ୍ୟବସ୍ଥାକୁ 2 ସଦସ୍ୟନୀୟ କରାଗଲା। ଏହା ଗୋଟିଏ ଉଚ୍ଚ ଗ୍ରହ ଅନ୍ତର୍ଗତ ହେଲା, ତାର ନାମ ହେଉଛି ରାଜ୍ୟସଭା। ଦେଖନ୍ତୁ ରାଜ୍ୟସଭା କେମିତି ପ୍ରତିଷ୍ଠା ହୋଇଥିଲା ଆଉ କେବେ ପ୍ରତିଷ୍ଠା ହୋଇଥିଲା ସେଇଟା ଏଥିରେ ହିଁ ଆପଣ ଜାଣିପାରିବେ। ଏହି ଗୃହରେ ସଭ୍ୟ ସଂଖ୍ୟା 60 ଥିଲା। ସେଥିରୁ 34 ଜଣ ସଭ୍ୟ ନିର୍ବାଚିତ ହେଉଥିଲେ। ଆଉ ନିମ୍ନ ଗ୍ରହର ନାମ ବିଧାନସଭା ରଖାଗଲା। ଏହା 144 ଜଣ ସଭ୍ୟଙ୍କୁ ନେଇ ଗଠିତ ହୋଇଥିଲା। ସେଠାରେ 104 ଜଣ ନିର୍ବାଚିତ ରହୁଥିଲେ। ଏଇଟା ପୁରା ଡିଟେଲ୍ସ ମନେ ରଖିବେ। ତାପରେ ଦେଖିବା, ଏହା ଆବଶ୍ୟକତା ଥିଲା ଯେ ଭାଇସରୟ ଏକ୍ଜିକ୍ୟୁଟିଭ୍ କାଉନସିଲ୍ ସଦସ୍ୟଙ୍କ ମଧ୍ୟରେ 3 ଜଣ ଭାରତୀୟ ହେବା ଆବଶ୍ୟକତା, ଯେଉଁଟାକି ସେନା ଅଧ୍ୟକ୍ଷ ବ୍ୟତୀତ, ମାନେ ସମସ୍ତେ ହେଇପାରିବେ କିନ୍ତୁ ସେନା ଅଧିକ ନଥିବେ ଯେଉଁମାନେ, ସେମାନେ କିଏ ଥିଲେ? ଏହା ଶିଖ, ଭାରତୀୟ ଖ୍ରୀଷ୍ଟିଆନ, ଅଙ୍ଗ୍ଲୋ ଇଣ୍ଡିଆନ ଆଉ ୟୁରୋପୀୟମାନଙ୍କ ପାଇଁ ପୃଥକ ଚୟନକର୍ତ୍ତା ଯୋଗାଇ ସମ୍ପାଦକ ପୁନଃପ୍ରେରଣା ନୀତି ବିସ୍ତାର କରାଗଲା। ଏଇଟା ଦେଖିଲେ। ତାପରେ ଦେଖିବା ସମ୍ପତ୍ତି ଟିକସ କିମ୍ବା ଶିକ୍ଷା ଅଧିକାରରେ ଏହା ସୀମିତ ସଂଖ୍ୟା ଲୋକଙ୍କୁ କ'ଣ କରାଯାଉଛି ଫ୍ରାଞ୍ଚାଇଜ୍ ପ୍ରଦାନ କରାଗଲା। କାହାକୁ ନା ସମ୍ପତ୍ତି ଟିକସ ଆଉ ଶିକ୍ଷା। ସେ ଯେଉଁ ଫ୍ରାଞ୍ଚାଇଜ୍ ପ୍ରଦାନ କରାଗଲା କ'ଣ ନା ଏହା ଲଣ୍ଡନର ଭାରତ ପାଇଁ ହାଇ କମିଶନର ଏକ ନୂତନ କାର୍ଯ୍ୟକାରୀ ସୃଷ୍ଟି କରାଗଲା ଓ ସେଥିରେ ଭାରତର ବୈଦେଶିକ ସଚିବ ଦ୍ୱାରା ଏପର୍ଯ୍ୟନ୍ତ କରାଯାଇଥିବା କେତେକ କାର୍ଯ୍ୟକୁ ହସ୍ତାନ୍ତର କରାଯାଇଥିଲା। ଏହା ଏକ ଜନସେବା ଆୟୋଗ ଗଠନ ପାଇଁ ପ୍ରଦାନ କରିଥିଲେ। ତେଣୁ ସରକାର କର୍ମଚାରୀ ନିଯୁକ୍ତି ପାଇଁ 1936 ମସିହାରେ ଏକ କେନ୍ଦ୍ରୀୟ ଜନସେବା ଆୟୋଗ ଗଠନ କରାଗଲା। 1926 ମସିହାରେ କ'ଣ ହେଇଥିଲା? କେନ୍ଦ୍ରୀୟ ଜନସେବା କେନ୍ଦ୍ର ଗଠନ କରାଗଲା। ଏହା ପ୍ରଥମ ଥର ପାଇଁକି କେନ୍ଦ୍ରୀୟ ବଜେଟକୁ ପ୍ରାଦେଶିକ ବଜେଟରେ ଅଲଗା କଲା ଏବଂ ପ୍ରାଦେଶିକ ବିଧାନସଭାକୁ ସେମାନେ ବଜେଟ ପ୍ରଣୟନ କରିବାକୁ ଅନୁମତି କରାଇଲା। ଏଇଟା ବି ଇମ୍ପୋର୍ଟାଣ୍ଟ। ଏହା କାର୍ଯ୍ୟକାରୀ ହେବାର 10 ବର୍ଷ ପରେ ଏହାର କାର୍ଯ୍ୟ ବିଷୟର ଅନୁସନ୍ଧାନ ଏବଂ ରିପୋର୍ଟ କରିବା ପାଇଁକି ବିଧାନସଭା ଓ ଆୟୋଗ ନିଯୁକ୍ତି ପାଇଁ ଏହା ଏକ ପ୍ରଦାନ କରିଛି। ବୁଝିହେଲା? ଯେଉଁଟା ବୁଝି ନ ଆସିଲେ ତାକୁ ବାରମ୍ବାର ଟିକେ ଦେଖିଦେବେ। ତ ଦେଖନ୍ତୁ ମୋର ଷ୍ଟାର୍ଟିଂରୁ କହିଦେଉଛି। ଫାର୍ଷ୍ଟ ହେଲା ଫିଚର ଅଫ୍ ଦ ଆକ୍ଟ 1909, ଯେଉଁଟାକି ଆମର ଇମ୍ପୋର୍ଟାଣ୍ଟ ପଏଣ୍ଟ କ'ଣ ରହିଲା? ମଲ୍ଲିମେଣ୍ଟ ସଂସ୍କାର ଆମେ ତାକୁ କହିବା। ଆଉ ଲର୍ଡ଼ ମଲ୍ଲି ଭାରତ ତତ୍କାଳୀନ ବୈଦେଶିକ ଥିଲେ ଓ ଭାଇସରୟ ଥିଲେ। ଭାଇସରୟ ତତ୍କାଳୀନ, ଆଉ ଏଇଟା ଯେଉଁ ଲର୍ଡ଼ ମିନେଟ୍ ସେ ତତ୍କାଳୀନ ଭାଇସରୟ ଥିଲେ। ଠିକ୍ ଅଛି। ତାପରେ ରହିଲା ଦେଖନ୍ତୁ 16ରୁ 20କୁ ବୃଦ୍ଧି କରାଗଲା। କେଉଁଟା? କେନ୍ଦ୍ରୀୟ ବିଧାନସଭାକୁ। ତାପରେ କେନ୍ଦ୍ରୀୟ ବିଧାନସଭା ସରିଲା ପରେ ତାଙ୍କୁ କ'ଣ କରାଗଲା? ଉଭୟ ସ୍ତରରେ ବିଧାନ ପରିଷଦକୁ ତାଙ୍କୁ କାର୍ଯ୍ୟକୁ ବୃଦ୍ଧି କରାଗଲା, ଯେଉଁଟାକି ସଦସ୍ୟମାନଙ୍କୁ ସପ୍ଲିମେଣ୍ଟାରୀ କ୍ୱେଶ୍ଚିନ୍ ପଚାରିବେ। ଆଉ ରହିଲା ବଜେଟ୍ ଉପରେ ରିସଲ୍ୟୁସନ୍ ଘୁଞ୍ଚାଇବା ଇତ୍ୟାଦି ଅନୁମତି ଦିଆଗଲା। ଏଇଟା ରହିଲା ମୁଖ୍ୟ। ତାପରେ ଏଇ ନାଁଟା ମନେ ରଖିବେ, ସତ୍ୟେନ୍ଦ୍ର ପ୍ରସାଦ ସ୍ନେହ ପ୍ରଥମ ଭାରତୀୟ ହୋଇଥିଲେ। କେଉଁଠାର ନା ଯେଉଁ ଭାଇସରୟର କାର୍ଯ୍ୟନିର୍ବାହର ପରିଷଦର ଯୋଗ ଦେଇଥିଲେ। ଏଇଟା ସରିଲା। ସେ କ'ଣ ଥିଲେ ନା ଆଇନ ସଦସ୍ୟ ରହିଥିଲେ, ତାଙ୍କୁ ନିଯୁକ୍ତି କରାଗଲା। ଠିକ୍ ଅଛି। ଏଇଟା ବି ଗୋଟେ ରଖିବେ, ଆଇନଗତ ସମ୍ପାଦକ ଏବଂ ଲର୍ଡ଼ ମିଣ୍ଟୋକୁ ସମ୍ପାଦକ ଚୟନ ପିତା କୁହାଯାଏ। ପିତା କାହାକୁ କୁହାଯାଏ ଆଉ କ'ଣ ପାଇଁ କୁହାଯାଏ ଏତେ ଲେଖା ହେଇଛି, ଆପଣ ଦେଖିନେବେ। ତ ଚାଲନ୍ତୁ ଭଲସେ ଦେଖେଇ ଦେଉଛି। ଭିଡ଼ିଓଟି ଏଠି ଏଣ୍ଡ କରିଦେବା। ନେକ୍ସଟ ଭିଡ଼ିଓରେ ଆମେ ଆର ଆଉ ଗୋଟେ ରହିଗଲେ ହେଇଯିବ। ତ ଭିଡ଼ିଓଟି ଏଠି ଏଣ୍ଡ କରିଦେଉଛି। ନେକ୍ସଟ ଭିଡ଼ିଓରେ ପୁଣି ଦେଖା ହେବ। ଥ୍ୟାଙ୍କ ୟୁ।